ሰላመትና ትብጽሐኩም እት ሬም ወቅርብ እንደገኩም በርናምጅና ትታብዑ ለህሌኩም ሓይሳም መተቅብለት ተለፍዝዮን ኤረትርያ እንዴ እትሌኩ አክባር እቀድም እግልኩም። ክማ ልሙድ ህዬ አርእስ ለአክባር። አቅሊም ግብለት ተቅይም ዐማር ወዳ። እት ዐድና ሐዲስ ጅንስ አራብ ትረከበ። መድረሰት ፈንየት አስመራ ደረሰ አድሐረት። ሩአሰ አሜሪካ ወቅብለት ኮርያ አማሕበረው። ጃፓን ወስዑድያ ዕላቀተን ለአተርዳ። እት ፓፑዋ ኒው ጊኒ ቡርካን ስካን ሸዕተረ። አርእስ ለአክባር ታብዖ ጸናሕኩም፣ አዜ ዲብ ተፋሲሉ። ዲብ አቅሊም ግብለት እት ዐማር ማይ፣ እቅትሳድ ወእጅትማዕየት ለለአትናይት ወራት ክምሰል ሰርገላ፣ ዲብ ዮም 28 ዩንዮ እት መዲነት መንደፈራ ዲባ ለገብአ እጅትማዕ ጌማም ትሸርሐ። ዲበ ህድግ ዲበ ሐልፈው ስስ ወርሕ፣ እብ ደረጀት አቅሊም ወምዴርያት ናይላ ትሰርገለ ወለኢትሰርገለ ወራታት ተቅሪር ወኤታን ሐዲስ ክምሰል ትቀደመ ተአመረ። ዲብ ክሉ ለአቅሊም ምን ክፍለት ወርሕ አብሪል አስክ ወርሕ ማዮ መትመዳት ሰኒ ለባ ዝላም መልሐተይ ክም ዘልመት ለሐበረ ተቅሪር ፈርዕ ሐርስ ወአርድ፣ ሐድ 43,000 ሄክታር ክምሰል ዘርአ ወሰኒ ክም ሀላ እተ ክምሰልሁመ፣ እተይ መዓር እብ 57 ምእታይት ክም ዐባ፣ እተይ ሐሊብ ወስጋ ላኪን እብ ሰበብ ዐለፍ ንዋይ ክመ ልትሐዘ ክምሰል ኢትረከበ ዲበ ተቅሪር ተሐበረ። ሓክም እቅሊም ግብለት አሰይድ ኤፍሬም ገብረክርስቶስ እተ አስመዐ ከሊመት፣ ለሐልፋ ወራታት ቀየሞት ገያደት ክም ወስክ እንዴ ሐበረ፣ ቅደይ ሸዐብ ወአርድ፣ ጀምዕ ደራይብ ሕኩመት ወአድመኖት ዓፍየት ድዋር እብ መትሐሳር እግል ልትከደም እቱ አትፋቀደ። በዐል ሰልጠት ዕጨይ ወሐይዋናት ከደን ምን አስሉ ናይ ኤረትርያ ላቱ ጅንስ አራብ እብ ሐዲስ ክምሰል ረክበ አከደ። ዲብ በዐል ሰልጠት መስኡል ፈርዕ ሕፍዘት ዐማር አሰይድ ፍጹም ሐጎስ ዲብ ዮም 29 ዩንዮ ዲብ ሀበየ ሐብሬ፣ ለጅንስ አራብ ሰልፍ መደት እስትዕማር ጥልያን ክምሰል ተአከደ ሐቆሁ ላኪን ለገብአት ትግበእ ሐብሬ ክም ይዐለት እንዴ ሐበረ፣ ዲብ ሐልፈ ወርሕ ማዮ 2019 ዲብ አቅሊም ጋሽ ባርካ ምዴርየት ድጌ ዲብ እዳረት ደዋይሕ አደራት ክምሰል ትረከበ አትአመረ። ለአራብ ዲብ ድዋራት ከብዳ ጸላም ዕላመት ፍንቲት ክምበ፣ ሰነት እብ ግዲዳ ማይ እንዴ ኢትሰተ፣ ዲብ ረሓ እባ ለትከዘና ሙነት ሌጣ እግል ትንበር ለትቀድር ወከህላት ለባ ጅንስ ሐይዋን ክምሰልታመ ሸርሐ። እብ ሐዲስ መትረካብ ለሐይዋን ፍገሪት ለሰብቅ ለሀለ ለመድ ሕፍዘት ድዋር ወፈም መጅተማዕት ለቤለ አሰይድ ፍጹም፣ ዲብ ማይ ጥዑም ሌጣ ለነብር ዲብ ኤረትርያ ለሀለ ጋብሌ ሰነት 1835 ክምሰል ትረአ፣ ሰነት 2016 ህለዮቱ ክምሰል ተአከደ ክም መሰል ሸርሐ። ደንጎበ አሰይድ ፍጹም እለ ሐዲስ እኩድ ለሀለ ጅንስ አራባት ርዝቅ ወጠን ወቤጽሐት ለልስሕብ ሰበት ቱ፣ እግል ሕፍዘቱ ክሉ መዋጥን ዶሩ እግል ልቀድም ትፋነ። መድረሰት ፈንየት አስመረ ክልኤ ሰነት ስዕ መጃል ለአድረሰቶም 67 አንሳት ለብእቶም 194 ደረሳይ ዮም 30 ዩንዮ አድሐረት። ለደረሳ 27 መካኒክ፣ 22 ብናእ ዓም፣ 25 ተክጢጥ፣ 29 ካህረበት፣ 28 ኤሌክትሮኒክስ፣ 11 ዓም አሽቃል ሐጺን፣ 13 ጸሪብ ሐጺን፣ 26 ታየኖት ወ14 ህዬ ጸሪብ ዕጨይ እንዴ ደርሰው ለደሐረው ቶም። ሙዲር ለመድረሰት መምህር ሙዝ ሀብተሚካኤል ዲብ አስመዐ ከሊመት፣ ለደሐረው እበ ከስበው ምህናት እንዴ ኢልትፋግዖ፣ ደረጀቶም እንዴ ዐበው እግል ዝያድ አምር እግል ልክደሞ ትፋና። ዲብ ውዛረት ተዕሊም ሙዲር ዓም ፈርዕ ተዕሊም ቴክኒክ ምህናት ወታሂል አሰይድ ተስፋይ ስዩም እብ ጀህቱ፣ ለድሑራም ካስባም ለህለው አምር መበገስ ሰበት ቱ፣ ዝያድ ጅህድ እግል ልጠውሩ አትፋቀዳ። ወካይል ደረሳ እብ ጀህቶም፣ ዲብ መርሐለት ሰላም ወሰእየት ልትደሐሮ ሰበት ህለው፣ እብ ጽሑፋት እግል ልክደሞ መዳልያም አከደው። ሰነት 1954 እብ አርበዕ መጃል ክድመት ለአንበተት መድረሰት ፈንየት አስመረ፣ ዮም ዓመት እግል 59ይት ሰነታቱ ተአድሕር ለህሌት። ሰፋረት ኤረትርያ ዲብ ኬንያ ዲፕሎማሲይን ለሻረከው እቱ 28ይ ዒድ እስትቅላል ኤረትርያ ዲብ ዮም 28 ዩንዮ እት መዲነት ናይሮቢ ዐየደት። ዲበ ሰብ ሰልጠት ሕኩመት ኬንያ፣ ዲፕሎማሲይን፣ ወካይል ተናዚም ወመሓብር ለሻረከው እተ መናሰበት፣ ሰፊር ኤረትርያ ዲብ ኬንያ አሰይድ በየነ ርእሶም፣ ሸዐብ ኤረትርያ ዲበ ሐልፈ 50 ሰነት እስትሽሃድ ቃሊ ክም ደፍዐ፣ ፍንጌ ኤረትርያ ወኢትዮጵያ እተ ክምሰልሁመ እት መንጠቀትና ብኢት ለህሌት መርሐለት ሄኒ ሰእየት ሐዳስ ክምሰልተ ሸርሐ። ኤረትርያ፣ ኢትዮጵያ፣ ኬንያ፣ ሶማልያ፣ ጅቡቲ ወግብለት ሱዳን ለሔሰ መስተቅበል እግል ለአክዳ ዲብ ጎማት ዲፕሎማስየት አትያት ክም ህለያ እንዴ ሐበረ ሰፊር በየነ፣ እሊ ዲብ ብናእ ሰላም ወመስኩበት ቀር አፍሪቃ ለአመመ ጅህድ ሰዳይት መጅተመዕ ዐለም ክምሰል ለአትሐዝዩ አፍሀመ። ሕኩመት ኬንያ እንዴ ወከለ ከሊመት ለአስመዐ ዲብ ውዛረት ካርጅየት ሙዲር ዓም እዳረት ሚስተር አባቡ ናምዋባ ሄኒ፣ ዝያረት ርኢስ ኢሳያስ አፈወርቂ ዲብ ኬንያ ወዝያረት ኡሁሩ ኬንያታ ዲብ ኤረትርያ እንዴ ዘክረ፣ ዕላቀት ኤረትርያ ወኬንያ ዲብ ደረጀት ሰኔት ክምሰል ህሌት አትአመረ። ፍንጌ ኤረትርያ ወኢትዮጵያ ለትፈረመት እትፋቅየት ሰላም፣ እግል ሰላም ወዐማር መንጠቀትና እብ ዓመት አህምየት ክምሰል በ እንዴ ሐበረ ሚስተር አባቡ፣ እግል መነዘመት ኢጋድመ ሒለት ክምሰል ቱ ሸርሐ። ኤረትርዪን ስካን ናይሮቢ፣ ኬንያ፣ 28 ዒድ እስትቅላል ኤረትርያ፣ እት ዮም 24 ማዮ እብ ነያረት ክምሰል ዐየደዋ ልትፈቀድ። እት መርከዝ ተእሂል ምህናት ሳዋ፣ ሳምን ዓዳት ወርያደት ምን ዮም 26 እስክ 28 ዩንዮ ገብአት። ለሳምን ናይ ረስም፣ ዕፌ ለበብስ፣ መቅደረት መሊክ ምህነት፣ ጅግረ መክሐዳ፣ ሽዕር፣ ቅሰስ ሐጫይር፣ ድራማ ወብዕድ ለከምክም በራምጃት ቀደመ። ሙዲር መርከዝ ተእሂል ምህናት ሳዋ መምህር ተስፋይ ተወልደ፣ ዓዳት ክፋል መናበረትና፣ ምህነት ህዬ መርበይ ሐያትና ሰበት ቶም፣ ለሳምን እሊ እት ሕሳብ ለአቴት ክምሰልተ ሸርሐ። ቃይድ መርከዝ ተእሂል ክድመት ወጠን ኮሎኔል ደበሳይ ግደ እብ ጀህቱ፣ ዲበ መዓስከር ለገብእ ወራታት ዓዳት እብ ደረሳ መርከዝ ተእሂል ምህናት ክም ልሰርገል እንዴ አብርሀ፣ ካስባሙ ለህለው ተጃርብ ቅድረት ወምህናት ፈን እበ ትወቀለት እግል ለአተላልዉ ወእግል ለአውርሶ ትፋነ። መሽተርከት እተ ሀበው ረአይ ለእሉ ረክበው አብካት እቡ እንዴ ትነፈዐው መስተቅበሎም እግል ለአድምኖ ከድሞ ክምሰል ህለውመ አፍሀመው። እት ደንጎባ እብ አፍራድ ወፍረቅ ለተዐወተው ጀዋእዝ ተህየበው። ፈርዕ ውዛረት ዓፍየት አቅሊም ግብለት መትሐሳር ፍንቱይ ወመታብዓት ዲበ ለአትሐዝዩ ሕማማት ለረከዘ ህድግ ዲብ ዮም 27 ዩንዮ ወዳ። ዲበ ዝያድ አርበዕ ወካይል መሓብር ወጠን አፍራዐት ወዛራት ወአንፋር እዳረት ለሻረከው እት ህድግ፣ እብ ሸክል ገሽለት እግል ልምጸእ ለቀድር ሕማማት እብ ተፋሲል ልትቀደም እት ሀላ፣ መጅተማዕ መአሰሳት ዓፍየት ወጀህት እዳራት እግል ልትከረዕ እግል ሊደዩ ለወጅብ ወራታት ለከስስ ተውድሕ ተህየባ። መስኡል ፈርዕ ውዛረት ዓፍየት አቅሊም ግብለት ዶክተር አማኑኤል ምሕረተአብ እተ አስመዐያ ከሊመት ሄነ፣ ለፈርዕ ምስል መዕያ ወሰብ ሽርከት እንዴ ተዓወና ለትትሐመድ ፍገሪት ትትረከብ ክም ህሌት እንዴ ሐበራ፣ ክም ከረ ኒሞንያ፣ ሕማማት ዕንታት፣ ጥጋዕ ወሕማም ገርጀብ፣ ነዳፈት ገሮብ ወድዋር እንዴ አድመንካ እግል ልትከረዕ ክም ቀድር እንዴ ወደሐ፣ ለለአትሐዘ አትፋዝዖት ገብእ ክምሰል ሀላመ አፍሀመ። ሕማም ጥጋዕ ወገርጀብ ምስል ከረም እግል ለሀለ ሰበት ቀድር፣ ሸዐብ እብ ከየወ ሐፈር እግል ልዳፍን ወናሙስያት እግል ልትነፈዕ ለአትፋቀደ ዶክተር አማኑኤል፣ ምን ሐይዋናት ዲብ አዳም ለለዐዴ ሕማማት እግል ልትሀወንመ፣ ሰብ ለአለቡ አክላብ እግል ልትሸነክ ወሐይዋናት ዐድ እብ ዋጅብ መታብዐት ዓፍየት እግል ትግበእ ቱ አርድየት እግል ትጥፈሕ ትፋነ። ሓይሳም መተቅብለትነ ሐቆ እላ መተዓደይት አክባር ካርጅ። ርኢስ አሜሪካ ዶናልድ ትራምፕ ወናይ ቅብለት ኮርያ ተንጃሁ ኪም ጆንግ ኡን ባጥር ለሀላ ምን ህለዮት ነወዊ ሑር ላተ መንጠቀት ሽብህ ጀዚረት ኮርያ እግል ትትአሰስ ለአመመ ህድግ ዲፕሎማሲ እግል ለአትሐሳሱ መጃምዕ ሄድገት እግል ለአሱሰ አተፈቀው። እት ግብለት ኮርያ ናይ ክልኤ አምዕል ዝያረት እግል ሊዴ ማሌ 29 ዩንዮ መዲነት ሶል ለአታ ርኢስ ትራምፕ ምስል ርኢስ ኪም ጆንግ ኡን ዲብ ሕዱድ ክልኤ ኮርያ እግል ለህደጎ ክምሰል ቀድረውመ ሕቡር ክምሰል ዐለ ልትፈቀድ። ርኢስ ኪም ጆንግ ኡን ዲብ ሀበየ ሸርሕ፣ ርኢስ ትራምፕ እት ወቅት ሐጪር እግል ህድግ ባብ ከሲቱ ለሐልፈ እንዴ ሐድጋ፣ መስተቅበል ባርህ ለአነጽር ክምሰል ሀላ ለለአክድ ክምሰልቱ እንዴ ሸርሐ ሐመደዩ። ዲብ ህድግ እብ ተውሳክ፣ ርኢስ ኪም እግል ርኢስ ትራምፕ ዲብ መዲነት ፒዮንግያንግ ለዐዝሙ ዲብ ሀላ፣ ርኢስ ትራምፕ ህዬ ርኢስ ኪም ዲብ ዋሽንግቶን ዝያረት እግል ሊዴ ዐዝመዩ። ጃፓን ወስዑድያ ናይ ተጃረት፣ እቅትሳድ ወብዕድ ዕላቃት እግል ልትደቀብ ዲብ ውፋቅ ክም በጽሐያ ዔማታት አክባር ሸርሐ። ክልኤ ደውለት እትሊ ውፋቅ ለበጽሐያ ዲብ ዋዕላ ሜርሐት ሐሽም 20 እግል ልሻርክ ጃፓን ለአታ ወሊ አልዐህድ ስዑድያ መሐመድ ቢን ሰልማን ዲብ ዮም ዩንዮ ምስል ርኢስ ውዘራእ ሺንዞ አቤ ዲበ ወደየ ህድግ ቱ። እብ ሜርሒት ወሊ አልዐህድ መሐመድ ቢን ሰልማን ዲብ ሰነት 2016 ረስሚ ለትበገሳ፣ እብ ሩእየት 2030 ለልትአመር ናይ ስናዐት፣ ሲያሐት ወብዕድ እተይ ስዑድያ እግል ልዕቤ ለአመመ ዐገል እጅትማዕየት ወእቅትሳድ ሕኩመት ስዑድያ ሰኒ ገይስ ክምሰል ሀለ ተቃሪር ለዐድ ለሐብር። ወሊ አልዐህድ መሐመድ ቢን ሰልማን ቀደም ናይ ጃፓን ዝያረቱ ዲብ ግብለት ኮርያ እላ ለትመስል ዝያረት እግል ሊዴ ወእትፋቅያት ክትአስ ረአስማል ወመዓወነት ክምሰል ፈረማ ልትአመር። ዲብ ምሒጥ ሰላም ለህሌት ደውለት ፓፑዋ ኒው ጊኒ፣ ዲብ ዮም 28 ወ29 ዩንዮ ለሳደፋ ብርካን ዝያድ 15,000 ነፈር ሸዕተረ። ለብቆት አስክ 18 ኪሎ ሜትር ለበጽሐ ተናናት ክምሰል ወዳ ወአብያት ብዙሕ ዓያን ማይ ወአርድ ሐርስ ክምሰል ደመራመ ተቃሪር ዲብ ለሐብር፣ ሸዐብ ለባካት መሕገዝ ነብረ ወማይ ጽሩይ ስውድፉ ክምሰል ሀለ አትአመረው። እምበል እሊ ምን ወአስክ ለዐድ ለገብእ ሰፈርያት ጥያራት በጠርት ሀላ፣ እብ ለዐድ ለገብእ ሰፈርያትመ ዲብ ከጥ ብዕድ ብዱል ሀላ። እብ ተውሳክ እብ ብርካን ለነድድ ብለቅ በህለት ላቫ እግል ለአተላለ ክምሰልቱ ለሐበረው፣ ምኤምረት መጃል ለጀረ ደማር እግል ቲዚድ ክምሰል ቀድር ፈርሀቶም ሻርሓም ሀለው። ሓይሳም መተቅብለትና አኽባር ዲብላ ታም ሀላ፣ ምስላ ታርፍ ለሀላ በራምጃትና ነሓድገኩም።